ܩܕ ܫܪܒܐ ܡܪܚܐ، ܡܩܪܝܢ ܚܘܡܢܝܘܬܐ ܣܕܪܐ ܬܡܝܢܝܐ، ܡܛܝܚ ܠܡܠܘܐܐ ܕܐܪܒܥܐ ܐܫܬܐ، ܣܘܪܓܕܐ ܘܟܢܘܫܬܐ ܡܕܪܓܐ، ܣܘܪܓܕܐ ܕܟܢܘܫܝܬ̈ܐ ܘܡܕܪܓܐ ܒܘܝܢܝܐ. ܫܩܝܠ ܠܢ ܛܘܦܣܐ ܩܕܡܝܐ ܕܐܟܝ ܡܬܪܨܚ ܠܗ ܣܘܪܓܕܐ، ܕܐܟܝ ܦܘܬܚ ܠܗ ܟܢܘܫܝܬ̈ܐ ܘܕܐܟܝ ܡܬܒܚ ܬܢܝܐ ܘܬܢܝܐ ܩܕܝܫܝܐ، ܘܫܩܝܠ ܠܢ ܛܘܦܣܐ ܕܬܪܝ، ܕܐܟܝ ܦܪܫܡܚ ܠܗ ܥܡܘܕܐ ܒܘܝܢܝܐ، ܝܥܢܝ ܡܕܪܓܐ ܒܘܝܢܝܐ، ܡܕܪܓܐ ܒܘܝܢܝܐ. ܐܡܪܢ ܗܝ ܥܡܘܕܐ، ܒܣ ܗܝ ܛܦܝܐ ܠܗ ܚܕܕܐ، ܠܐ ܦܪܫܬ ܠܗ ܟܠ ܚܕ ܥܡܘܕܐ ܒܚܘܕ ܕܝܗ. ܛܘܦܣܐ ܕܬܠܬܐ ܐܝܬܠܢ ܬܪܨܬ ܕܥܡܘܕܐ ܒܘܝܢܝܐ ܡܙܕܘܓܢܐ. ܐܦ ܐܟܐ ܝܠܗ ܥܡܘܕܐ ܒܘܝܢܝܐ، ܒܣ ܐܢ ܥܡܘܕܐ ܒܘܝܢܝܐ ܕܐܟܝ ܝܠܗ؟ ܝܠܗ ܡܙܕܘܓܢܐ. ܝܥܢܝ ܝܠܗ ܙܘܓܐ ܙܘܓܐ. ܟܠ ܬܪܝ ܥܡܘܕܐ ܒܗܝ ܡܘܚܕܕܐ، ܝܥܢܝ ܟܠ ܬܪܝ ܥܡܘܕܐ ܒܗܝ ܡܕܪܓܐ ܒܘܝܢܝܐ. ܐܝܬܠܢ ܠܐܟܐ ܛܘܦܣܐ ܩܕܡܝܐ ܝܠܗ ܗܝܒܝ ܠܘܟܘܢ ܐܘ ܣܘܪܓܕܐ. ܣܘܪܓܕܐ ܗܝܒܝ ܠܘܟܘܢ ܬܠܬܐ ܡܕܝܢܬ̈ܐ، ܣܠܒܕܘܪ، ܗܘܢܕܘܪܣ ܘܢܝܟܪܓܘܐ، ܘܗܝܒܝ ܠܘܟܘܢ ܡܢܝܢܐ ܕܕܟܪ̈ܐ ܘܡܢܝܢܐ ܕܢܩܒ̈ܐ. ܟܠ دولة. ܐܢܐ ܐܘ ܣܘܪܓܕܐ، ܐܢܐ ܟܢܘܫܝܬ̈ܐ ܡܪܐ ܛܦܣܢ ܝܢ ܬܪܨ ܠܗ ܥܡܘܕܐ ܒܘܝܢܝܐ ܡܙܕܘܓܢܐ. ܒܘܬ ܬܠܬܐ ܫܒܝܐ ܕܫܘܦܢ̈ܐ ܕܝܢ ܐܘܠ ܚܕ ܨܘܦܐ، ܡܬܒܬ ܠܗ ܐܢܐ ܡܟ، ܝܠܗ ܡܟ ܟܢܘܫܬܐ، ܡܬܒܬ ܠܗ ܠܐܟܐ. ܐܝ ܣܠܒܕܘܪ، ܗܘܢܕܘܪܣ، ܢܝܟܪܓܘܐ. ܐܝ ܝܠܗ ܡܟ ܬܢܝܐ. ܝܠܗ ܡܢܝܢܐ ܕܢܩܒ̈ܐ ܘܡܢܝܢܐ ܕܕܟܪ̈ܐ ܡܚܙܬ ܡܢ ܕܐܢܐ. ܐܝ ܟܢܘܫܬܐ ܕܐܟܝ ܡܬܒܬ ܠܗ ܒܚܙܬ ܒܕܐܢܐ أرقام ܕܝܘܟ. ܐܢܐ أرقام ܐܢܬ ܒܟܝܦܘܟ ܕܐܟܝ ܡܬܒܬ ܠܗ. ܐܕܝܐ ܐܢܐ ܓܘ ܟܬܒܐ ܗܕܟܐ ܝܠܗ، ܚܫܒܢ ܟܬܒܝܟܘܢ ܠܐ ܝܠܗ ܡܬܒܐ ܐܢܐ أرقام، ܝܢ ܡܨܝܬܘܢ ܡܬܒܝܬܘܢ ܠܗ. ܝܠܗ ܡܫܪܘ 0، 20، 40، 60، 80. ܒܟܝܦܘܟ ܝܬܘܢ ܡܬܒܬ ܠܗ أرقام ܩܘܪܒܐ ܠܕܐܢܐ ܕܚܙܬ ܡܢܝܢܐ ܒܘܫ ܙܥܘܪܐ ܐܝܢܝ ܝܠܗ، ܡܬܒܬ ܩܘܪܒܐ ܕܝܗ ܒܘܫ ܙܥܘܪܐ، ܘܗܪ ܗܕܟ ܐܘ ܓܘܪܐ، ܗܠ ܕܡܛ ܡܢܝܢܐ ܒܘܫ ܓܘܪܐ ܒܟܠܬ. ܒܣܡܐ ܐܟܐ، ܦܘܪܫܢܐ ܒܝܢܬܝܗܝ ܗܘܐ ܡܟ ܐܘܚܕܕܐ. ܝܥܢܝ ܠܐ ܡܬܒܬ ܠܝ ܠܐܟܐ 20، ܐܟܐ 15، ܐܟܐ ܐܬܝܢܐ 25. ܝܥܢܝ 15، 20، ܐܬܬ ܠܝ 30. لازم مسافة ܒܝܢܬܝܗܝ ܪܚܩܘܬܐ ܗܘܝܐ ܡܟ ܐܘܚܕܕܐ. ܐܝܬܠܢ ܣܠܒܕܘܪ. ܐܟܐ ܐܝܬܠܢ ܬܪܝ ܟܢܘܫܝܬ̈ܐ، ܕܟܪ̈ܐ ܘܢܩܒ̈ܐ. ܕܐܟܝ ܐܘ ܡܦܪܩܬ ܠܗ ܡܢ ܕܚܕܕܐ؟ ܐܟܐ ܕܝ ܐܟܐ ܠܣܒܘܪܐ ܐܝܬܠܢ ܬܪܝ ܓܘܢ̈ܐ ܕأقلام، ܡܦܠܚܚ ܠܗ ܟܠ ܓܘܢܐ ܬܐ ܚܕ ܡܢܗ. ܒܣ ܐܢ ܗܘܬ ܚܝܠܐ قلم رصاص، قلم رصاص ܡܦܥܘܬ، ܦܪܣܡܬ ܠܗ ܚܕ ܥܡܘܕܐ، ܫܒܩܬ ܠܗ ܣܦܝܩܐ ܘܥܡܘܕܐ ܬܪܝ ܡܓܘܢܬ ܠܗ. ܦܥܘܬ ܠܗ ܟܠ ܚܕ ܩܐ ܕܟܪܐ، ܚܕ ܩܐ ܢܩܒܐ. ܐܝܬܠܢ ܣܠܒܕܘܪ، ܟܡܐ ܕܟܪ̈ܐ ܐܝܬܠܢ؟ ܐܝܬܠܢ 67. ܦܪܣܡܬ ܠܗ ܥܡܘܕܐ ܒܘܝܢܝܐ ܗܠ 67. ܠܐ ܡܛܬ ܠܦܠܓܐ، ܣܒܒ ܐܟܐ ܓܘ ܦܠܓܐ ܟܡܐ ܝܠܗ؟ ܝܠܗ 70. ܐܚܬܘܢ ܒܡܣܛܪܘ ܬܓܒܪܝܬܘܢ ܠܗ ܪܚܩܘܬܐ ܒܘܫ ܦܠܛ ܠܘܟܘܢ ܐܝ. ܡܢܝܢܐ ܕܢܩܒ̈ܐ ܟܡܐ ܝܠܗ؟ 74. ܗܪ ܐܟܐ ܡܢ ܕܐܘܐ 74 ܐܟܐ ܐܣܩܬ ܚܕ ܟܐ ܒܘܫ ܙܘܕܐ. ܐܢܐ ܕܣܠܒܕܘܪ، ܡܢܝܢܐ ܕܕܟܪ̈ܐ، ܡܢܝܢܐ ܕܢܩܒ̈ܐ. ܐܝܬܠܢ ܗܘܢܕܘܪܣ 63. 63. ܐܝ ܕܟܪ̈ܐ. ܘܢܩܒ̈ܐ ܐܝܬܠܢ 66. ܚܕ ܟܐ ܦܘܬ ܠܗ ܒܘܫ ܙܘܕܐ. ܐܝ 66. ܢܝܟܪܓܘܐ ܐܝܬܠܢ 65. ܟܐ ܒܘܫ ܙܘܕܐ ܒܗܘܐ ܡܢ ܕܐܘܐ. 1 ܣܢܬܝܡ. ܘܐܝܬܠܢ ܡܢܝܢܐ ܕܢܩܒ̈ܐ 70. ܡܡܛܬ ܠܗ ܠ70. ܒܣ ܩܕ ܡܦܪܩܬ ܐܝܐ، ܩܕ ܡܚܙܬ ܝܢܐ ܓܘ ܩܪܒܝ ܐܝܢܝ ܝܠܗ، ܟܬܒܬ ܠܗ ܐܘ ܟܘܡܐ ܐܝܢܝ ܝܠܗ، ܝܠܗ ܕܟܪܐ. ܘܡܝܠܢܐ ܝܠܗ ܢܩܒܐ. ܐܡܪܢ ܝܡ ܡܨܬ ܚܕ ܡܢܗ ܡܦܥܘܬ ܒܗ، ܐܢ ܗܘܐ قلم رصاص ܡܓܘܢܬ ܠܗ، ܩܕ ܡܦܪܩܬ ܠܗ، ܐܘܐ ܝܠܗ ܕܟܪܐ، ܐܘܐ ܝܠܗ ܢܩܒܐ. ܐܝܬܠܢ ܕܘܪܫܐ، ܕܘܪܫܐ ܕܝܢ ܐܝܬܠܢ، ܗܝܒܠܘܟܘܢ ܐܘ ܣܘܪܓܕܐ. ܐܘ ܣܘܪܓܕܐ ܝܠܗ ܒܘܚܪܢܐ ܚܕ ܒܝܬ ܨܘܒܐ ܕܐܡܪܝܟܐ، ܐܝܬܠܗ ܚܕ برنامج ܝܐܡܪܝ ܠܗ STA. ܝܠܗ ܥܒܕܐ ܒܘܚܪܢܐ ܒܬܪܝ ܡܠܘܐ̈ܐ ܒܣ، ܡܢܝܘܬܐ، SAT ܡܦܚܠܬܐ ܝܠܗ ܡܢܝܘܬܐ ܘEnglish. ܓܘ ܕܐܢܝ ܬܠܬ ܫܢ̈ܐ. 1980، 1990 ܘ2000. ܗܘܝܬܐ ܝܠܗ ܒܘܚܪܢܐ ܒܕܐܢܝ ܬܪܝ، ܐܢܓܠܝܙܝ ܘܡܢܝܘܬܐ. ܓܘ ܟܠ ܫܢܬܐ ܟܡܐ ܒܘܚܪܢܐ ܝܠܗ ܥܒܝܕܐ ܒܐܢܓܠܝܙܝ ܘܐܝܐ. ܐܦ ܐܟܐ ܐܘ ܣܘܪܓܕܐ ܡܪܐ ܡܛܦܣܢ، ܝܥܢܝ ܡܛܪܣ ܡܢܗ ܥܡܘܕ̈ܐ ܒܘܝܢܝ̈ܐ ܡܙܕܘܓܢ̈ܐ. ܡܐܟ ܕܐܘܐ، ܥܡܘܕ̈ܐ ܒܘܝܢܝ̈ܐ ܡܙܕܘܓܢ̈ܐ. ܟܠ ܬܪܝ ܥܡܘܕ̈ܐ ܝܠܗ ܡܘܚܕܕܐ، ܝܥܢܝ ܝܠܗ ܙܘܓܐ ܙܘܓܐ. ܐܦ ܐܟܐ ܐܝ ܫܢ̈ܐ ܡܐ ܦܝܫܝ، ܦܝܫܝ ܡܐܟ ܟܢܘܫܬܐ ܕܡܬܒܐ ܠܢ. ܟܢܘܫܬܐ ܠܐܟܐ ܘܐܟܐ ܡܬܒܬ ܩܘܪܒܐ ܕܐܢܐ ܪܩܡܐ. ܐܟܐ ܟܠ ܥܕܢܐ ܝܠܗ ܣܝܦܪ. ܐܝܐ ܝܠܗ ܣܝܦܪ، ܐܝܐ ܝܠܗ ܢܘܩܙܐ ܕܫܪܫܐ ܣܝܦܪ. ܡܫܪܬ ܠܐܟܐ، طبعا ܡܐܟܐ ܗܠ ܠܐܟܐ ܠܐ ܝܠܗ 490، ܒܣ ܐܚܢܝ ܡܐܟ ܣܢܝܩܐ حتى ܚܙ، ܝܥܢܝ ܡܬܒܝ ܠܗ ܗܕܟܐ ܬܘܪܝ ܠܗ ܠܐܟܐ، ܝܥܢܝ ܒܝܢ ܐܘܬ ܚܫ أرقام ܒܙܘܪ ܡܢ ܕܐܘܐ. ܡܫܘܪܝܐ ܝܠܗ ܒ490، ܣܒܒ ܐܟܐ أرقام ܕܝܢ ܐܘ ܒܙܘܪܐ ܟܡܐ ܝܠܗ؟ ܝܠܗ 492. ܘܟܠܝܐ ܝܠܗ 520، ܐܝܬܠܢ 514 ܐܘ ܒܘܫ ܓܘܪܐ. ܗܐ ܩܘܪܒܐ ܕܗܘ ܒܙܘܪܐ، ܡܫܪܬ ܩܘܪܒܐ ܕܗܘ ܙܘܪܐ، ܘܩܘܪܒܐ ܕܗܘ ܓܘܪܐ ܦܪܩܬ. ܐܝܬܠܢ ܐܢܓܠܝܙܝ، 1980. ܟܡܐ ܐܝܬܠܢ؟ 502. ܪܫܡܬ ܠܗ ܥܡܘܕܐ ܒܘܝܢܝܐ ܗܠ 502. ܡܢܝܘܬܐ ܟܡܐ ܝܠܗ؟ 492. ܐܝ 492 ܒܚܕ ܓܘܢܐ ܐܚܪܢܐ ܒܥܒܕܚ ܠܗ. ܐܝܬܠܢ 1990، ܐܝܬܠܢ ܐܢܓܠܝܙܝ ܟܡܐ ܝܠܗ؟ 500. ܒܥܒܕܬ 500. ܡܢܝܘܬܐ ܟܡܐ ܝܠܗ؟ 501. 1 ܣܢܬܝܡ ܒܥܒܕܬ ܠܗ ܒܘܫ ܡܢܗ. 2000 ܐܝܬܠܢ 505. ܒܪܣܡܬ ܚܕ ܥܡܘܕܐ ܦܪܝܫܐ ܡܢ ܕܐܢܐ ܕܗܝ ܡܙܕܘܓܢ̈ܐ، 505. ܘܡܢܝܘܬܐ ܝܠܗ 514. 14. ܐܦ ܐܟܐ ܡܬܒܬ ܠܢ ܐܝܐ English، ܘܐܘܐ ܡܝܠܢܐ ܝܠܗ ܡܢܝܘܬܐ. ܐܦ ܐܟܐ ܡܐ ܩܡ ܦܠܛܝ ܠܢ؟ ܦܠܛܝ ܠܢ ܬܪܝ ܥܡܘܕ̈ܐ ܡܘܚܕܕܐ، ܡܢ ܗܕܟ ܟܐ ܐܡܪܚ ܠܗ ܥܡܘܕ̈ܐ ܒܘܝܢܝ̈ܐ ܡܙܕܘܓܢ̈ܐ. ܝܠܗ ܙܘܓܐ ܙܘܓܐ. ܗܕܟܐ ܝܗܘܐ ܐܝ ܛܘܦܣܐ ܕܝܢ، ܘܗܠ ܐܟܐ ܦܪܩܐ موضوع ܕܝܢ ܕܣܘܪܓܕܐ ܕܟܢܘܫܝܬܐ ܘܡܕܪܓܐ ܒܘܝܢܝܐ. ܒܐܬܚ موضوع ܚܕܬܐ ܕܝܢ ܝܠܗ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ. ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ. ܐܢ ܚܙܝܬܘܢ ܓܘ ܟܬܒܝܟܘܢ، ܥܠܠ ܡܢ ܛܘܦܣܐ ܕ1، ܟܠ ܚܕ ܡܢ ܕܐܢܐ ܡܫܘܚܝܬ̈ܐ ܝܠܗ ܗܘܝ ܠܘܟܘܢ ܡܐܟ تعريف ܐܠܝܗܝ. ܡܨܥܐ، ܡܨܥܝܐ، ܪܗܝܛܐ، ܡܬܚܐ. ܘܝܠܗ ܦܬܐ ܕ152. ܐܢ ܚܙܝܬ ܓܘ ܟܬܒܐ ܡܪܐ ܟܠ ܚܕ ܡܢܗ ܝܠܗ ܗܘܝ ܠܘܟܘܢ تعريف ܕܝܗ. ܐܝܬܠܢ ܡܨܥܐ. ܝܠܗ ܟܢܘܫܬܐ ܕܟܠ ܫܘܝܘܬܐ ܡܦܘܠܓܐ ܥܠ ܡܢܝܢܝܗܝ. ܒܝܗܒܠܘܟ ܟܢܘܫܬܐ، ܝܠܗ ܚܕ ܟܢܘܫܬܐ ܡܢ ܡܢܝܢ̈ܐ، ܒܥܒܕܬ ܠܗ ܝܬܝܪ ܘܡܦܠܓܬ ܠܗ ܥܠ ܡܢܝܢܐ ܕܝܗ، ܝܥܢܝ ܡܐܟ ܕܝ ܡܦܠܛܬ معدل. ܐܝ ܥܕܢܐ ܕܗܘܝ ܠܘܟ ܟܪܬ ܡܦܠܛܬ ܠܗ معدل ܕܝܘܟ، ܡܘ ܒܥܒܕܬ؟ ܒܥܒܕܬ ܠܗ ܟܢܫ ܟܠܗ ܕܪܓܐ ܕܝܘܟ، ܒܥܒܕܬ ܠܗ ܦܠܚ، ܟܡܐ ܕܪܣܐ ܐܝܬܠܘܟ ܒܥܒܕܬ ܠܗ ܦܠܚ ܐܠܗ. ܡܨܥܝܐ ܝܠܗ ܫܘܝܘܬܐ ܕܐܬܝܐ ܓܘ ܡܨܥܐ ܕܟܢܘܫܬܐ ܒܬܪ ܣܕܪܬܝܗܝ. ܡܨܥܝܐ ܒܣܕܪܬ ܠܗ ܡܢܝܢܘܟ ܡܢ ܙܥܘܪܐ ܠܪܒܐ. ܐܢ ܗܘܐ ܡܢܝܢܐ ܕܝܘܟ ܡܢܝܢܐ ܦܪܕܢܝܐ، ܦܠܛ ܠܘܟ ܚܕ ܡܨܥܝܐ ܓܘ ܦܠܓܐ. ܐܢ ܠܐ ܗܘܝ ܦܪܕܢܝܐ، ܗܘܐ ܡܢܝܢܐ ܕܝܗ ܙܘܓܢܝܐ، ܐܟܐ ܠܐ ܡܒܝܢ ܡܨܥܝܐ، ܦܠܛܝ ܠܘܟ ܬܪܝ ܡܢܝܢ̈ܐ ܓܘ ܦܠܓܐ. ܒܥܒܕܬ ܠܗ ܝܬܝܪ، ܦܠܚ ܬܪܝ، ܦܠܛ ܩܕ ܡܒܝܢ ܡܨܥܝܐ. ܪܗܝܛܐ ܝܠܗ ܫܘܝܘܬܐ ܒܘܫ ܬܢܝܐ، ܝܥܢܝ ܐܝܢܝ ܡܢܝܢܐ ܝܠܗ ܒܘܫ ܬܢܝܐ، ܗܘ ܝܠܗ ܪܗܝܛܐ. ܐܝܬ ܚܕ ܓܗܐ ܟܢܘܫܬܐ ܕܝܘܟ ܒܗܘܐ ܠܘܟ ܡܢܝܢܐ ܬܪܝ ܓܗ̈ܐ ܬܢܝܐ، ܬܪܝ ܡܢܝܢ̈ܐ ܝܠܗ ܬܪܝ ܓܗ̈ܐ ܬܢܝܐ، ܬܪܘܢܬܝܗܝ ܒܗܘܝ ܪܗܝܛܐ. ܐܝܬ ܚܕ ܒܗܘܐ ܬܢܝܐ ܬܪܝ ܓܗ̈ܐ، ܚܕ ܬܠܬ ܓܗ̈ܐ، ܐܘ ܕܝܠܗ ܬܢܝܐ ܬܪܝ ܓܗ̈ܐ ܠܐ ܝܠܗ ܪܗܝܛܐ، ܝܠܗ ܒܐܡܪܐ ܠܘܟ ܐܘ ܕܝܠܗ ܒܘܫ ܬܢܝܐ. ܘܕܟܐ ܚܕܐ ܓܗܐ ܝܠܗ ܗܘܐ ܠܘܟ ܡܢܝܢܐ ܬܢܝܐ، ܐܟܐ ܒܐܡܪܢ ܬܠܬ ܪܗܝܛܐ. ܡܬܚܐ ܝܠܗ ܦܘܪܫܢܐ ܒܝܢ ܪܒ ܫܘܝܘܬܐ ܘܙܥܘܪ ܫܘܝܘܬܐ، ܝܥܢܝ ܒܫܩܠܬ ܫܘܝܘܬܐ ܓܘܪܬܐ ܒܨܪ ܫܘܝܘܬܐ ܙܥܘܪܬܐ، ܦܠܛܐ ܠܝ ܡܬܚܐ. ܒܚܙܚ ܐܟܐ ܛܘܦܣܐ ܕܚܝܠܚ ܠܗ ܕܐܟܝ ܒܚܝܠܚ. ܐܡܪܐ ܐܫܟܚ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ ܠܟܢܘܫܬܐ، ܟܢܘܫܬܐ ܐܝܢܝ ܝܠܗ؟ 2، 1، 8، 0، 2، 4، 3، 4. ܐܢ أرقام ܪܒܐ ܣܢܝܐ ܝܠܗ، ܗܝܒܝ ܝܠܗ ܐܠܘܟܘܢ ܦܠܛܝܬܘܢ. ܐܟܐ سؤال ܡܘ ܝܠܗ ܒܐܡܪܐ؟ ܝܠܗ ܒܐܡܪܐ ܐܫܟܚ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ. ܡܨܥܐ ܐܡܪܢ ܡܐ ܝܠܗ؟ ܝܠܗ ܟܘܢܫܐ ܕܟܠܗ ܟܢܘܫܬܐ، ܝܥܢܝ ܟܠܗ ܫܘܝܬ̈ܐ ܡܦܠܓܐ ܥܠ ܡܢܝܢܝܗܝ. ܝܥܢܝ ܒܐܡܪܚ 2 ܝܬܪ 1 ܝܬܪ 8 ܝܬܪ 0، ܝܬܪ 2 ܝܬܪ 4 ܝܬܪ 3 ܝܬܪ 4. ܟܡܐ ܡܢܝܢܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܦܠܚ ܬܡܢܝܐ. ܐܡܪܢ ܗܪ ܡܐܟ معدل ܕܡܦܠܛܬ ܠܗ ܡܢ ܟܪܬ، ܟܠܗ درجات ܒܥܒܕܬ ܠܗ ܝܬܪ، ܘܟܡܐ ܕܪܣܐ ܐܝܬܠܘܟ ܡܦܠܚܬ ܠܗ ܐܠܗ. ܐܦ ܐܟܐ ܡܨܥܐ ܝܠܗ ܗܕܟ. 2 ܘ8 10، 11، ܐܟܐ 0، ܗܪ 11، 13، ܘ4 ܦܝܫ 17، ܘ3 24، 24. ܦܠܚ ܬܡܢܝܐ. 24 ܦܠܚ ܬܡܢܝܐ ܟܡܐ ܝܠܗ؟ ܬܠܬܐ. ܐܘܐ ܝܠܗ ܡܨܥܐ. ܒܣ ܡܨܥܝܐ. ܩܡ ܕܡܫܪܚ ܡܨܥܝܐ لازم ܡܘ ܥܒܕܚ ܐܢܝ ܒܝ ܟܢܘܫܬܐ ܕܝܢ ܒܢܐ ܡܢ ܫܘܝܬ̈ܐ ܕܝܠܗ ܗܘܝܠܢ، لازم ܣܕܪܚ ܠܗ ܡܢ ܙܥܘܪܐ ܠܪܒܐ. ܟܬܒܬ ܠܝ ܣܕܪܬܐ. ܐܝܢܝ ܡܢܝܢܐ ܙܥܘܪܐ؟ 0، 1، 2، ܚܕܐ ܓܗܐ ܐܚܪܝܬܐ 2، 3، 4، 4، 8. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܬܡܢܝܐ ܡܢܝܢܐ ܝܠܗ. ܐܟܐ ܪܒܐ ܡܢ ܝܠܘܦ̈ܐ ܕܝܢ ܐܝ ܥܕܢܐ ܕܐܬܝ ܣܕܪܬܐ، ܡܢܝܢܐ ܕܗܘ ܬܢܝܐ ܚܕܐ ܓܗܐ ܒܟܬܒܝ ܠܗ. ܠܐ. ܟܡܐ ܐܝܬܠܘܟ ܡܢܝܢܐ ܠܐܟܐ ܡܨܠܬ ܠܗ ܓܘ ܣܕܪܬܐ نفس ܕܡܢܝܢܐ، ܐܦܢ ܗܘ ܬܢܝܐ ܒܨܠܐ ܚܕܐ ܓܗܐ ܐܚܪܝܬܐ. ܟܡܐ ܡܢܝܢܐ ܝܠܗ؟ ܐܟܐ ܬܡܢܝܐ ܝܠܗ، ܐܦ ܐܟܐ لازم ܗܘܝ ܬܡܢܝܐ. ܠܝܬܠܘܟ علاقة ܝܠܗ ܬܢܝܐ ܝܢ ܠܐ. ܓܘ ܣܕܪܬܐ ܡܦܠܛܚ ܐܢܝ ܡܨܥܝܐ. ܡܨܥܝܐ ܕܐܟܝ ܡܦܠܛܚ ܠܗ؟ ܐܡܪܢ ܐܢ ܗܘܐ ܟܢܘܫܬܐ ܕܝܢ ܗܘܝܐ ܡܢܝܢܐ ܦܪܕܢܝܐ، ܦܠܛ ܠܘܟ ܚܕ ܡܨܥܝܐ ܚܕ ܪܫܐ. ܕܛܠܒ ܡܬܚܡܢܐ ܝܢܐ، ܐܢܐ مثلا ܐܝܬܠܝ ܬܫܥܐ ܡܢܝܢ̈ܐ، ܐܪܒܥܐ ܡܚܐ، ܐܪܒܥܐ ܡܚܐ، ܐܝܬ ܚܡܫܐ ܓܘ ܦܠܓܐ ܒܗܘܐ ܡܨܥܝܐ. ܘܐܝܬ ܥܒܕܝ ܠܢ، ܫܩܠܢ ܚܕ ܡܚܐ، ܚܕ ܡܚܐ، ܐܘܐ ܡܢ ܕܐܘܐ، ܐܘܐ ܡܢ ܕܐܘܐ، ܡܘ ܦܝܫܠܗ ܠܐܟܐ؟ ܐܢܐ ܬܪܝ، ܐܢܐ ܬܪܝ ܦܝܫܠܗ ܓܘ ܦܠܓܐ. ܡܨܥܝܐ ܝܠܗ ܠܐܟܐ ܒܣܠܝܡܐ ܒܝܢ. ܐܢܬ ܡܘ ܒܥܒܕܬ؟ ܒܥܒܕܬ ܠܗ ܝܬܪ ܦܠܚ ܬܪܝ. ܡܨܥܝܐ ܬܪܝ ܝܬܪ ܬܠܬܐ ܦܠܚ ܬܪܝ. ܦܝܫ ܚܡܫܐ ܦܠܚ ܬܪܝ. ܕܝܠܘܦܐ أذكياء ܝܠܗ، ܙܝܪܟ ܝܠܗ، ܚܡܫܐ ܦܠܚ ܬܪܝ ܟܡܐ ܝܠܗ؟ ܚܕ ܪܫܐ ܒܐܡܪܝ ܬܪܝ ܘܦܠܓܐ. ܘܐܢ ܠܐ ܝܕܥܬ ܡܘ ܒܥܒܕܬ؟ ܒܥܒܕܬ ܠܗ ܦܠܚ ܬܪܝ. ܚܡܫܐ ܦܠܚ ܬܪܝ، ܬܪܝ، ܬܪܝ ܒܬܪܝ، ܐܪܒܥܐ. ܚܡܫܐ ܒܨܪ ܐܪܒܥܐ، ܚܕ. ܡܬܬ ܣܝܦܪ، ܦܪܘܫܐ، 10 ܦܠܚ ܬܪܝ، ܚܡܫܐ ܒܬܪܝ، 10، ܐܗܐ ܦܠܛ ܠܢ ܡܨܥܝܐ. ܐܝܬܠܢ ܪܗܝܛܐ. ܝܠܗ ܡܢܝܢܐ ܒܘܫ ܝܠܗ ܬܢܝܐ. ܐܝܢܝ ܡܢܝܢܐ ܐܟܐ ܝܠܗ ܒܘܫ ܬܢܝܐ؟ ܐܝܬܠܢ ܠܐܟܐ ܝܠܗ ܬܪܝ ܝܠܗ ܬܢܝܐ، ܘܐܪܒܥܐ ܝܠܗ ܬܢܝܐ. ܬܪܘܢܬܝ ܝܠܗ ܡܚ ܐܘܚܕܕ ܬܢܝܐ. ܝܥܢܝ ܬܪܝ ܓܗ̈ܐ ܬܢܝܐ ܐܘ ܬܪܝ ܓܗ̈ܐ ܬܢܝܐ. معنى ܕܬܪܘܢܬܝ ܝܠܗ ܪܗܝܛܐ. مثلا ܐܟܐ ܐܢ ܗܘܐ ܗܘܐ ܠܝ ܚܕ ܐܪܒܥܐ ܐܚܪܬܐ، ܐܝܢܝ ܒܗܘܐ ܪܗܝܛܐ؟ ܒܣ ܐܪܒܥܐ. ܐܦܢ ܕܝܠܗ ܬܢܝܐ ܬܪܝ، ܒܣ ܐܚܢܢ ܠܐ ܝܘܚ ܫܩܠܐ ܡܢܝܢܐ ܕܝܠܗ ܬܢܝܐ، ܝܠܗ ܒܘܫ ܬܢܝܐ. ܝܥܢܝ ܐܢ ܐܪܒܥܐ ܗܘܐ ܬܢܝܐ ܬܠܬܐ ܓܗ̈ܐ، ܐܪܒܥܐ ܒܗܘܐ ܪܗܝܛܐ. ܒܣ ܐܟܐ ܠܐ ܝܢ ܡܚ ܐܘܚܕܕܐ ܝܠܗ ܬܢܝܐ، ܬܪܘܢܬܝ ܦܝܫܝ ܪܗܝܛܐ. ܐܝܬܠܢ ܡܬܚܐ. ܡܬܚܐ ܝܠܗ ܫܘܝܘܬܐ ܓܘܪܬܐ ܒܨܪ ܫܘܝܘܬܐ ܙܥܘܪܬܐ، ܝܥܢܝ ܪܒ ܫܘܝܘܬܐ ܒܨܪ ܙܥܘܪ ܫܘܝܘܬܐ. ܠܐ ܐܬܬ ܠܐܟܐ ܚܦܨܬ ܓܢܘܟ ܚܙܬ ܐܝܢܝ ܝܠܗ ܫܘܝܘܬܐ ܙܥܘܪܬܐ ܘܐܝܢܝ ܝܠܗ ܫܘܝܘܬܐ ܓܘܪܬܐ. ܡܢ ܣܕܪܬܐ ܒܫܩܠܬ ܠܗ. ܓܘܪܬܐ ܐܝܢܝ ܝܠܗ؟ ܬܡܢܝܐ. ܒܨܪ ܣܝܦܪ. ܪܒܐ ܡܢܘܟܘܢ ܠܐܟܐ ܫܩܠܝ ܫܒܝܘܬܐ ܙܥܘܪܬܐ ܒܣܪ ܫܒܝܘܬܐ ܓܘܪܬܐ. ܐܢ ܥܒܕ ܠܝ ܙܥܘܪܬܐ ܒܣܪ ܓܘܪܬܐ ܦܠܛܝ ܠܝ ܓܠܘܙܐ. ܠܝܬ ܠܢ ܡܬܚܐ ܓܠܘܙܐ. ܡܬܚܐ ܝܠܗ ܡܚ ܪܚܩܘܬܐ. ܠܝܬ ܠܢ ܓܠܘܙܐ. ܟܠ ܥܕܢܐ ܫܒܝܘܬܐ ܓܘܪܬܐ ܒܣܪ ܫܒܝܘܬܐ ܙܥܘܪܬܐ. ܐܘܐ ܐܘܪܚܐ، ܝܥܢܝ ܒܐܝ ܐܘܪܚܐ ܡܦܠܛܬ ܠܢ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ. ܐܝܬܠܢ ܕܘܪܫܐ ܒܣ ܗܕܟܐ ܒܚܝܠܐ ܚܪܒ ܟܬܒܚ ܠܗ ܠܐܟܐ. ܐܢܐ ܫܝܦܚ ܠܗ. ܒܣ ܡܢܝܢܐ ܡܫܚܠܦܚ ܠܗ، ܐܝܬܠܢ ܚܡܫܐ، ܐܘ ܐܝܬܠܢ ܕܘܪܫܐ، ܐܪܒܥܐ، ܫܒܥܐ، ܦܬܬ، 154. ܐܘ ܐܝܬܠܢ ܗܕܟܐ. ܟܢܘܫܬܐ ܕܝܢ ܝܠܗ ܚܡܫܐ، 30، 35، 20، ܚܡܫܐ، 25، 20. ܡܨܥܝܐ ܐܡܪܢ ܕܐܟܝ ܡܦܠܛܚ ܠܗ ܚܕܐ ܓܗܐ ܐܚܪܬܐ، ܦܘܬܚ ܠܗ ܝܬܝܪ ܘܡܦܠܚܚ ܠܗ ܠܡܢܝܢܐ. ܚܡܫܐ، ܝܬܝܪ 30، ܝܬܝܪ 35، ܝܬܝܪ 20، ܝܬܝܪ ܚܡܫܐ، ܝܬܝܪ 25، ܝܬܝܪ 20. ܟܡܐ ܡܢܝܢܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܦܠܚ ܫܒܥܐ. ܐܢܝ ܚܡܫܐ ܝܬܝܪ 30، 35. ܡܢ 35 ܒܫܪܢ 70. 80، 90، 100، 110. ܐܢܐ ܬܪܝ ܚܡܫܬ̈ܐ ܦܝܫܝ 10، ܦܝܫܐ 120 ܘ20، 140. ܗܠ ܫܒܥܐ. ܘܝܡܨܬ 10 ܡܫܪܬ ܡܢܗ، مثلا ܐܡܪܬ 20، 40، 60، 90، 120، ܘܚܪܬܐ ܡܢ ܕܐܢܐ ܦܠܛܐ ܠܘܟ 140. ܐܝ ܣܢܝܐ ܝܠܗ ܥܠ ܫܒܥܐ ܚܕ، 14 ܦܠܚ ܫܒܥܐ ܬܪܝ ܘܣܝܦܪ ܐܙܠ. ܝܢ ܒܥܘܬ ܠܐ ܠܘܟ ܦܠܚ ܐܢ ܠܐ ܝܘܬ ܓܕܡܬ. 14 ܦܠܚ ܫܒܥܐ ܬܪܝ، ܬܪܝ ܒܝܬ ܫܒܥܐ 14. ܣܝܦܪ ܕܐܙܠ. ܫܪܢ 20. ܐܘܐ ܝܠܗ ܡܨܥܝܐ. ܦܚܠܬܐ ܝܠܗ ܡܨܥܐ. ܡܨܥܝܐ ܐܡܪܢ ܡܦܘܬܚ ܒܣܕܪܚ ܠܗ ܡܢܝܢܐ ܡܢ ܙܥܘܪܐ ܠܪܒܐ. ܐܝܢܝ ܠܡܢܝܢܐ ܙܥܘܪܐ ܠܐܟܐ؟ ܚܡܫܐ. ܚܡܫܐ ܝܠܗ ܬܢܝܐ، ܚܕܐ ܓܗܐ ܐܚܪܬܐ ܒܟܬܒܚ ܠܗ. 20، ܚܕܐ ܓܗܐ ܐܚܪܬܐ 20. ܐܝܬܠܢ 25، 30، 35. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܕܪܣܬ ܝܠܗ ܡܢܝܢܐ. ܐܟܐ ܡܕܡ ܕܝܠܗ ܡܢܝܢܐ ܕܟܢܘܫܬܐ ܕܝܢ ܝܠܗ ܡܢܝܢܐ ܕܝܗ ܡܢܝܢܐ ܦܪܕܢܐ، ܝܥܢܝ ܦܠܛ ܠܝ ܚܕ ܪܫܐ ܓܘ ܦܠܓܐ ܚܕ ܡܨܥܝܐ. ܐܘܐ ܝܠܗ ܡܨܥܝܐ. ܡܨܥܝܐ ܝܠܗ 20. ܐܝ ܡܨܥܝܐ 20. ܪܗܝܛܐ ܡܠ ܝܠܗ ܗܘ ܡܢܝܢܐ ܕܝܠܗ ܒܘܫ ܬܢܝܐ. ܐܝܢܝ ܝܠܗ ܬܢܝܐ ܠܐܟܐ؟ ܚܡܫܐ ܝܠܗ ܬܢܝܐ ܬܪܝ ܓܗ̈ܐ، 20 ܝܠܗ ܬܢܝܐ ܬܪܝ ܓܗ̈ܐ. ܡܥܢܝܐ ܕܝܗ ܚܡܫܐ ܘ20 ܬܪܘܢܬܐ ܝܠܗ ܪܗܝܛܐ، ܣܒܒ ܬܪܘܢܬܐ ܡܚ ܚܕܕܐ ܬܢܝܐ. ܡܬܚܐ ܝܠܗ ܫܒܝܘܬܐ ܓܘܪܬܐ ܒܣܪ ܫܒܝܘܬܐ ܙܥܘܪܬܐ. 35 ܒܣܪ ܚܡܫܐ. 35 ܒܣܪ ܚܡܫܐ، 30. ܐܝ ܦܝܫܐ ܡܬܚܐ. ܐܢ ܦܠܛ ܠܢ ܡܨܥܐ، ܡܨܥܝܐ، ܪܗܝܛܐ ܘܡܬܚܐ. ܐܝ ܛܘܦܣܐ ܕܚܕ ܦܪܩܐ ܝܠܗ. ܛܘܦܣܐ ܕܬܪܝ ܒܐܡܪܢ ܠܘܟܘܢ ܒܣ ܗܕܟܐ شفهي. ܓܘ ܛܘܦܣܐ ܕܬܪܝ ܐܝܬܠܢ ܓܒܝܬܐ ܕܡܫܘܚܬܐ ܒܫܡ ܝܬܪܐ. ܐܝܡܢ ܡܓܒܬ ܡܫܘܚܬܐ ܒܫܡ ܝܬܪܐ؟ ܡܫܘܚܝܬ̈ܐ ܠܐܟܐ ܐܝܡܢ ܦܠܚܚ ܡܨܥܐ ܘܡܨܥܝܐ ܘܪܗܝܛܐ. ܡܬܚܐ ܠܝܬ. ܡܫܘܚܬܐ ܒܫܡ ܝܬܪܐ. ܐܟܐ سؤال ܒܐܬܐ ܠܘܟܘܢ، ܐܝܡܝ ܡܫܘܚܬܐ ܒܫܡ ܝܬܪܐ؟ ܒܕܘܟܬܐ ܕܡܬ ܐܬ ܟܠܗ ܚܝܠܬ ܠܗ، ܐܝܬܠܢ ܫܒܝܘܬܐ ܣܘܦܢܝܬܐ، ܐܝ ܡܚܕܕܐ ܐܝܢܝ ܡܫܘܚܬܐ ܝܠܗ ܒܫܡ ܝܬܪܐ. ܫܒܝܘܬܐ ܣܘܦܢܝܬܐ ܐܢ ܚܙܬ ܐܠܬܚ ܡܢ ܛܘܦܣܐ ܕܬܪܝ ܝܠܗ ܗܝܒܝ ܠܘܟܘܢ، ܝܠܗ ܓܘܢܐ ܠܗ ܒܫܥܘܬܐ ܘܐܡܪܐ ܠܘܟܘܢ ܡܥܠܡ ܫܒܝܘܬܐ ܣܘܦܢܝܬܐ. ܫܒܝܘܬܐ ܣܘܦܢܝܬܐ ܝܠܗ ܫܒܝܘܬܐ ܒܘܫ ܓܘܪܬܐ ܝܢ ܒܘܫ ܙܥܘܪܬܐ ܡܢ ܟܢܘܫܬܐ ܕܐܝܗܝܘܬܐ. ܝܥܢܝ ܫܒܝܘܬܐ ܕܗܘܝܐ ܪܒܐ ܒܘܫ ܓܘܪܬܐ، ܪܒܐ ܒܘܫ ܙܥܘܪܬܐ ܡܢ ܟܢܘܫܬܐ ܕܐܝܗܝܘܬܐ. ܐܢ ܕܥܪܚ ܠجدول ܓܘ ܛܘܦܣܐ ܕܬܪܝ. ܐܝܬܠܢ ܓܘ ܬܢܝܐ، ܐܝܬܠܘܟ ܚܕ، ܐܪܒܥܐ، ܬܠܬܐ، ܬܪܝ، ܚܕ، ܬܪܝ، ܬܪܝ. ܒܐܡܪܐ ܓܘ ܛܘܦܣܐ ܕܬܪܝ ܐܝܬܠܢ ܫܘܝܘܬܐ ܕ14، ܝܠܗ ܫܘܝܘܬܐ ܣܘܦܢܝܬܐ. ܐܢ ܕܝܠܗ ܫܘܝܘܬܐ ܕ14 ܫܘܝܘܬܐ ܣܘܦܢܝܬܐ، ܓܘ ܡܢܝܢܐ ܕܫܥܝ̈ܬܐ ܐܝܬܠܢ 14. ܡܢܝܢܐ ܕܫܥܝ̈ܬܐ ܓܘ جدول ܛܘܦܣܐ ܕܬܪܝ ܐܝܬܠܘܟܘܢ ܚܕ ܓܠܛܐ ܓܘܗ. ܡܢܝܢܐ ܕܫܥܝ̈ܬܐ ܡܫܪܝ ܡܢ ܣܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܝܬܠܘܟܘܢ ܫܒܥܐ، ܘܚܡܫܐ ܡܢ ܒܬܪ ܚܡܫܐ ܐܝܬܠܢ ܫܒܥܐ، ܐܝ ܐܫܬܐ ܫܝܦܝܬܘܢ ܠܗ ܘܐܬܝܬܘܢ ܠܗ ܫܒܥܐ، ܘܡܢ ܒܬܪ ܫܒܥܐ ܦܬܚܝܬܘܢ ܚܕ ܐܚܪܢܐ ܐܝܬܠܢ 14، ܘܐܠܬܚ ܡܢܗ ܓܘ ܬܢܝܐ ܝܠܗ ܬܪܝ. ܐܝ ܐܡܪܚ ܠܗ ܫܘܝܘܬܐ ܣܘܦܢܝܬܐ 14. ܣܒܒ 14 ܪܒܐ ܒܘܫ ܪܚܩܐ ܝܠܗ ܡܢ ܕܐܢܝ ܡܢܝܢ̈ܐ ܐܚܪ̈ܢܐ. ܝܥܢܝ ܐܝܬܠܢ ܣܝܦܪ ܘܚܕ ܘܬܪܝ ܘܬܠܬܐ ܘܐܪܒܥܐ ܝܠܗ ܩܘܪܒܐ ܕܚܕܕܐ، ܒܣ 14 ܝܠܗ ܪܒܐ ܒܘܫ ܪܚܩܐ ܡܢ ܫܘܝ̈ܬܐ ܐܚܪ̈ܢܐ. ܗܕܟ ܐܡܪܚ ܠܗ ܫܘܝܘܬܐ ܣܘܦܢܝܬܐ. ܐܢ ܗܘܐ ܠܝ ܫܘܝܘܬܐ ܣܘܦܢܝܬܐ ܓܘ ܟܢܘܫܬܐ، ܐܝܬܠܘܟܘܢ ܚܕ جدول ܐܚܪܢܐ ܐܠܬܚ ܡܢ ܛܘܦܣܐ ܕܬܪܝ، ܝܠܗ ܡܒܝܘܢܐ ܝܠܗ ܐܝܢܝ ܡܫܘܚܬܐ ܒܗܘܝܐ ܒܘܫ ܡܝܬܪܐ. ܐܝ ܥܕܢܐ ܕܗܘܐ ܠܝ ܫܘܝܘܬܐ ܣܘܦܢܝܬܐ ܡܨܥܝܐ ܝܠܗ ܒܘܫ ܡܝܬܪܐ. ܘܐܝ ܥܕܢܐ ܕܠܐ ܗܘܐ ܠܝ ܡܨܥܐ ܝܠܗ ܒܘܫ ܡܝܬܪܐ. ܐܘܐ ܝܠܗ ܛܘܦܣܐ ܕܬܪܝ، ܡܦܠܚܚ ܠܗ ܐܝܡܢ ܡܫܘܚܬܐ ܡܝܬܪܐ ܕܐܟܝ ܡܦܠܛܬ ܠܗ، ܒܥܒܕܬ اعتماد ܥܠ ܫܘܝܘܬܐ ܣܘܦܢܝܬܐ. ܫܘܝܘܬܐ ܣܘܦܢܝܬܐ ܐܡܪܢ ܡܠܐ ܝܠܗ ܫܘܝܘܬܐ ܪܒܐ ܒܘܫ ܓܘܪܬܐ ܝܢ ܒܘܫ ܙܥܘܪܬܐ ܡܢ ܟܢܘܫܬܐ ܕܝܗܝܒܬܐ. ܐܢ ܗܘܐ ܠܝ ܫܘܝܘܬܐ ܣܘܦܢܝܬܐ ܡܨܥܝܐ ܝܠܗ ܡܝܬܪܐ، ܘܐܢ ܠܐ ܗܘܐ ܠܝ ܫܘܝܘܬܐ ܣܘܦܢܝܬܐ ܡܨܥܐ ܝܠܗ ܡܝܬܪܐ. ܣܒܒ ܡܨܥܐ، ܫܘܝܘܬܐ ܣܘܦܢܝܬܐ ܟܐ ܥܒܕܐ ܫܘܚܠܦܐ ܓܘ ܡܨܥܐ ܘܡܨܥܝܐ. ܒܣ ܠܪܗܝܛܐ ܠܐ ܥܒܕܐ ܫܘܚܠܦܐ. ܐܝܬܠܢ ܓܘ ܛܘܦܣܐ ܕܬܪܝ، ܝܥܢܝ ܕܘܪܫܐ ܬܠܬܐ ܝܠܗ ܥܠ ܛܘܦܣܐ ܕܬܪܝ. ܐܢ ܚܙܝܬ ܠܗ ܣܘܪܓܕܐ، ܝܠܗ ܝܗܒܠܢ ܕܪܟܐ ܕܚܡܝܡܘܬܐ، ܝܠܗ ܡܫܘܪܝܐ ܒ60، 150، 160، 175، 200، 220. ܐܟܐ ܐܢ ܚܙܚ ܐܝܬܠܢ ܫܘܝܘܬܐ ܣܘܦܢܝܬܐ ܝܢ ܠܐ؟ ܗܐ ܐܝܬܠܢ، 60 ܝܠܗ ܫܘܝܘܬܐ ܣܘܦܢܝܬܐ، ܝܠܗ ܪܒܐ ܒܘܫ ܪܚܩܐ ܡܢ ܕܐܢܐ ܡܢܝܢ̈ܐ. ܡܕܡ ܕܐܝܬܠܝ ܫܘܝܘܬܐ ܣܘܦܢܝܬܐ، ܐܟܐ ܐܝܢܝ ܡܫܘܚܬܐ ܝܠܗ ܒܘܫ ܡܝܬܪܐ؟ ܒܐܡܪܚ ܡܨܥܝܐ ܝܠܗ ܒܘܫ ܡܝܬܪܐ ܓܘ ܟܢܘܫܬܐ ܕܝܗܝܒܬܐ. ܐܝܐ ܟܠܗ ܝܠܗ ܡܨܥܐ ܘܡܨܥܝܐ ܘܪܗܝܛܐ. ܒܐܙܚ ܐܪܒܥܐ، ܬܡܢܝܐ، ܝܠܗ ܒܘܝܢܐ ܕܬܪܝ ܟܢܫ̈ܐ. ܒܘܝܢܐ ܕܬܪܝ ܟܢܫ̈ܐ ܐܝܬܠܢ ܐܦ ܠܐܟܐ ܟܢܘܫܬܐ ܕܝܗܝܒܬܐ. ܡܛܪܨܬ ܒܘܝܢܐ ܕܬܪܝ ܟܢܫ̈ܐ، ܠܐ ܡܛܪܨܬ، ܠܐ ܡܦܠܛܬ ܠܝ ܡܨܥܐ ܘܡܨܥܝܐ ܘܪܗܝܛܐ، ܐܝܬ ܡܦܠܛܬ ܒܣ ܠܝܬ ܐܝ حل. ܡܢܕܝ ܩܕܡܝܐ ܐܟܐ ܡܐ ܒܥܒܕܬ؟ ܒܣܕܪܬ ܠܗ ܡܢܝܢܘܟ ܡܢ ܙܥܘܪܐ ܠܓܘܪܐ. ܒܣܕܪܚ ܠܗ ܡܢܝܢܐ ܡܢ ܙܥܘܪܐ ܠܓܘܪܐ. ܐܝܬܠܢ 17 ܒܙܘܪܐ، ܒܬܪ ܕܗܝ ܓܗܐ ܐܝܬܠܝ 17 ܚܕܐ ܓܗܐ ܐܚܪܬܐ، ܘܐܝܬܠܢ 19، 20، 21، 23، 26، 28، 29. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܐܟܕܬ ܟܠ ܕܐܢܐ ܡܢܝܢ̈ܐ ܚܘܬ ܠܐ ܗܘܬ ܡܢܫܐ ܚܕ ܡܢܝܢܐ ܓܘܗ. ܡܢܕܝ ܩܕܡܝܐ ܐܟܐ ܡܐ ܡܬܚܒܚ، ܡܐ ܡܦܠܛܚ؟ ܦܠܛܚ ܡܨܥܝܐ. ܠܐܝ ܐܘܪܚܐ ܫܒܘܩܘܢ ܠܗ ܠܘܦܘܢ، بأنه ܐܢܐ ܟܡܐ ܡܢܝܢ̈ܐ ܝܠܗ؟ ܬܫܥܐ ܡܢܝܢ̈ܐ، ܐܪܒܥܐ ܡܢ ܕܐܟܐ، ܐܪܒܥܐ ܡܢ ܕܐܟܐ، ܚܕ ܦܝܫ ܓܘ ܦܠܓܐ، ܐܘܐ ܝܠܗ ܡܨܥܝܐ. ܟܬܒܬ ܒܪܫ ܡܨܥܝܐ. ܦܠܛܚ ܫܘܝܘܬܐ ܙܥܘܪܬܐ. ܐܝ ܫܘܝܘܬܐ ܙܥܘܪܬܐ. ܦܠܛܚ ܫܘܝܘܬܐ ܓܘܪܬܐ. ܐܝ ܫܘܝܘܬܐ ܓܘܪܬܐ. ܩܡ ܒܣܕܪܬ ܠܗ، ܦܠܛܬ ܡܨܥܝܐ، ܫܘܝܘܬܐ ܓܘܪܬܐ، ܫܘܝܘܬܐ ܙܥܘܪܬܐ. ܡܨܥܝܐ ܠܝ ܐܟܐ ܚܫܒܢܬ ܠܗ، ܫܩܠܬ ܠܝ ܗܘ ܦܠܓܐ ܩܕܡܝܐ ܘܦܠܓܐ ܬܪܝܢܐ. ܦܠܓܐ ܩܕܡܝܐ ܡܦܠܛܬ ܡܨܥܝܐ ܕܝܝ، ܐܡܪܚ ܠܗ ܪܘܒܥܐ ܬܚܬܝܐ. ܡܨܥܝܐ ܕܐܢ ܐܪܒܥܐ ܡܢܝܢ̈ܐ. ܐܪܒܥܐ ܡܢܝܢ̈ܐ. ܝܥܢܝ ܡܨܥܝܐ ܕܝܝ ܝܠܗ ܐܢܐ ܬܪܝ. ܝܥܢܝ ܪܘܒܥܐ ܬܚܬܝܐ ܫܘܐ 17 ܝܬܪ 19 ܦܠܚ ܬܪܝ. 17 ܝܬܪ 19، 36 ܦܠܚ ܬܪܝ ܝܠܗ 18. ܗܘ ܦܠܓܐ ܬܪܝܢܐ ܡܨܥܝܐ، ܚܙܘ ܗܫܝܪ، ܡܨܥܝܐ ܠܝ ܫܩܠܬ ܠܗ. ܦܠܓܐ ܬܪܝܢܐ ܫܩܠܬ ܠܗ ܐܢܐ ܬܪܝ، ܟܐ ܐܡܪܚ ܠܗ ܪܘܒܥܐ ܥܠܝܐ. ܥܒܕܬ ܠܝ 26 ܝܬܪ 28 ܦܠܚ ܬܪܝ. ܦܐܫ ܠܢ 54 ܥܠ ܬܪܝ. 27. ܐܝ ܪܘܒܥܐ ܬܚܬܝܐ ܘܪܘܒܥܐ ܥܠܝܐ. ܒܥܒܕܚ ܐܢܐ ܫܘܝܬ̈ܐ ܒܬܪ ܫܡܦܠܛܝ ܠܢ، ܐܡܪܢ ܡܢܕܝ ܩܕܡܝܐ ܒܥܒܕܚ ܒܣܕܪܚ ܠܗ ܡܢܝܢ̈ܐ، ܦܠܛܚ ܡܨܥܝܐ، ܡܨܥܝܐ ܐܡܪܢ ܦܠܛ ܓܘ ܦܠܓܐ، ܦܠܛܚ ܫܘܝܘܬܐ ܙܥܘܪܬܐ، ܫܘܝܘܬܐ ܓܘܪܬܐ، ܦܠܚܚ ܠܗ ܐܝ ܟܢܘܫܬܐ ܠܬܪܝ ܦܠܓܐ، ܐܘܐ ܐܡܪܚ ܠܦܠܓܐ ܬܚܬܝܐ، ܐܘܐ ܠܦܠܓܐ ܥܠܝܐ. ܦܠܛܚ ܪܘܒܥܐ ܬܚܬܝܐ ܡܠ ܝܠܗ ܡܨܥܝܐ ܕܦܠܓܐ ܬܚܬܝܐ، ܘܪܘܒܥܐ ܥܠܝܐ ܝܠܗ ܡܨܥܝܐ ܕܦܠܓܐ ܬܪܝܢܐ. ܐܟܐ ܒܬܪ ܡܢ ܦܠܛܬ ܠܗ ܐܟܐ، ܒܪܣܡܚ ܒܘܝܢܐ ܕܬܪܝ ܟܢܫ̈ܐ. ܐܠܐ ܚܕ ܦܪܩ ܠܗ ܐܕܝܘܡ، ܕܪܣܐ ܕܐܬܐ ܟܡܠܚ ܠܗ، ܒܪܣܡܚ ܠܗ ܚܕ ܒܘܝܢܐ ܕܬܪܝ ܟܢܫ̈ܐ.